ཇུ་ལེ། དེ་རིང་གནས་ཚུལ་ཀུན་ནང་མཉམ་པོ་ང་འཇིགས་མེད་དང་མོ་ཚང་མའི་སང་སྔོན་ལ་གནས་ཚུལ་ཁག་ཆ་ཀུན། ལ་དྭགས་སི་ནང་ཀོ་བིད་19་ནི་ནད་པ་སོ་མ་68ཀུན་དངོས་བརྟག་ཆ་མཁན་ནི་གནས་ཚུལ་དང་ཕི་ཏོག་ག་འབྱོར་ཏེ་ནོག། རང་སྐྱོང་ཚོགས་པའི་སྡེ་དཔོན་དང་གླེ་རྫོང་དཔོན་གཉིས་ཀྱིས་དེ་རིང་ཨིམ་པེཀ་ཊི་སྦྱོང་བརྡར་འགྲུལ་ལེན་ཡོད་མཁན་ནི་དགེ་རྒན་ཀུན་ལ་བི་ཌི་ཡོ་ཀོན་ཕ་རེན་སི་བརྒྱུད་དེ་གསུང་བཤད་སལ་ལ་མཛད་དོག། ཡང་ཀོ་བིད་19་ནི་ནད་ཡམས་འགོག་ཐབས་དང་འབྲེལ་ཏེ་དེ་རིང་སྲིད་བློན་ནི་སྡེ་ཚང་མའི་ཚོགས་པ་ཞིག་ག་གསུང་བཤད་སལ་ལ་མཛད་དོག། ག་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་གདངས་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་དང་ལ་དྭགས་སི་ནང་ཀོ་བིད་19་ནི་པོ་ཟི་ཊིབ་ནད་པ་སོ་མ་68ཀུན་དངོས་བརྟག་སོང་སྟེ་ནོག། ཀ་ནང་ནེ་60་གླེ་རྫོང་དང་བརྒྱད་ཀར་གིལ་རྫོང་ནེ་ནོག། དེ་ན་ཙོགས་ལ་ནད་པ་71ཀུན་རྒྱལ་ཏེ་ཌིས་ཅརཇ་ཅོས་ཏེ་ནོག། དག་ས་རིང་ལ་ལ་དྭགས་སི་ནང་བསྡོམས་ཨེག་ཊིབ་ཀེས་859ཡོད་དེ་ནོག། ཀ་ནང་ནེ་747་གླེ་རྫོང་དང་112ཀུན་ཀར་གིལ་རྫོང་ནེ་ཡོད་དེ་ཨིན་ནོག། ཡང་བེས་པ་226ཀུན་གླེ་གནམ་གྲུ་ཐང་དང་བེས་པ་110ཀུན་ཁལ་རྩེ་ཅེག་པོསྚ་ཏེ་ཀ་སི་ཀི་རི་ནིང་ཅོས་ཏེ་ནོག། དེ་རིང་གླེ་ཌའེ་ཊི་གཙོ་གནས་སི་ཀ་ཨིམ་པེཀ་ཊི་ཞག་བཞི་པའི་སྦྱོང་བརྡར་རི་སྐབས་ཁལ་རྩེ་ཤ་རུ་དང་གླེ་རྫོང་ཀུན་ནི་དགེ་རྒན་184ག་གུ་གལ་མིཊ་བརྒྱུད་དེ་ཁག་ལེན་ན་མཛད་དོག། དེ་རིང་ངི་སྔ་ཏོག་གི་ཁག་པའི་ནང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་དགེ་རྒན་ཀུན་ལ་གསུང་བཤད་སལ་ལ་མཛད་དོག། ཡང་ཛ་རེ་སྟིང་ནེ་གླེ་རྫོང་དཔོན་ས་ཅན་ཀུ་མར་རི་གསུང་བཤད་སལ་ཏེ་ནོག། And I'm sure that the teachers from Leh continue to do the same thing, that in future also you will not only, you know, you will teach a student how to excel in their life, but also you will continue to their responsibility in the society. जब भी आपका एजुकेशन होगा तो समाज में, जो सोसाइटी में, क्या बोलते हैं, इक्वालिटी का कॉन्सेप्ट है, वो हम तभी लागू कर पाएंगे। इनजस्टिस नहीं होगा, जस्टिस होगा। हर कोई अपने काम से काम रखेगा और अच्छे लोग आएंगे, चाहे वो देश के जो टॉप हो, हमारा जो भी कार्यशैली का जो कार्य एग्जीक्यूटिव जो हमारा टॉप होता है या फिर जो पॉलिटिकल होता है या जो जजेस होते हैं सारे, उसमें अच्छे लोग आएंगे। तो इसीलिए ཌི་སེམ་བར་ཚེས་4བོ་ལོ་གཞུང་རྒྱ་གར་རི་ཆུས་དམག་གི་སྡེ་ཞག་གི་ཚུལ་ལ་རྩིས་ཤིག་བཏང་ནོག། དེ་རིང་ཨི་སྐབས་སྲིད་བློན་ན་རེན་དར་མོ་དིས་ནེ་བི་དམག་མི་ཁྱོག་ཐོང་ཀུན་ནིས་རྒྱ་གར་སྲུང་ཅེས་པའི་ནང་ཕྱག་ལས་གང་ཤན་མཛད་དེ་ནོག་མོལ་ལ་མཛད་དེ་ཞིག་དང་བསྟོད་ད་མཛད་དོག། प्रदान करती है। मैं नौसेना से जुड़े सभी लोगों का अभिनंदन करता हूं। आप सभी जानते ही होंगे कि हमारी सभ्यता का विकास नदियों के किनारे हुआ है, चाहे वह सिंधु हो, गंगा हो, यमुना हो, सरस्वती हो। हमारी नदियां और समुद्र आर्थिक और सामरिक, स्ट्रैटेजिक दोनों पर्पज के लिए महत्वपूर्ण है। वे पूरे विश्व དེ་རིང་ཆུས་དམག་གི་ཞག་གི་སྐབས་སྲུང་སྐྱོབ་པའི་བློན་པོ་རཱཇ་ནཱཐ་སིང་ངི་ཨི་ཟུག་མོལ་ལ་མཛད། देश सेवा में लगे रहे। इसके अलावा जिस समय कोविड अपने पैर फैला रहा था और हम असहाय होकर अपने घरों में बैठ गए थे, उस समय भी हमारे वीर जवान निडर होकर पूरे जोश और बहादुरी से सीमाओं की सुरक्षा में लगे हुए थे। उन्होंने न केवल मुस्तैदी से सीमा की सुरक्षा की, बल्कि जरूरत पड़ने पर अपना सर्वोच्च बलिदान भी दिया। मैं गलवान की घटना की आपको याद दिलाना चाहता हूं। དེ་རིང་ཆུས་དམག་གི་ཞག་གི་སྐབས་ནེ་བི་ཅིཕ་ཨེཌ་མི་རལ་ཀ་རམ་བིར་སིང་ངི་ཨི་ཟུག་མོལ་ལ་མཛད་དེ་པིན། The Indian Navy plays a central role in safeguarding and promoting India's security and national interests in the maritime domain. This year, amidst the unprecedented challenges posed by COVID-19, the Indian Navy has remained forward deployed and combat ready, protecting and preserving India's interests at sea. In keeping with the Honorable Prime Minister's vision of SAGAR, that is, security and growth for all in the region, the Indian Navy has been at the forefront of cooperative engagements. དེ་རིང་ཅོག་ལམ་ས་རེ་པྲོ་ཇེཀ་ཧི་མང་ངི་གཙོ་གནས་སི་ཀ་རའི་ཛིང་ཌེ་ཡང་ན་ཚུགས་ཞག་36པ་རྩི་ཡ་མཛད་ཏོག། ཨི་སྐབས་པྲོ་ཇེཀ་ཧི་མང་གི་ཅིཕ་ཨིན་ཇི་ནི་ཡར་ཧི་མང་ངི་ནང་ཕྱག་ལས་མཛད་མཁན་ཀུན་ནི་སྐོར་ལ་ཤད་ད་མཛད་དེ་ཞིག་དང་ཨི་ཟུག་མོལ་ལ་མཛད། ग्राउंड में काम करना, हम खाली अपने आप का बचाव, खाली कोरोना से अपने आप का बचाव करना एम नहीं है। अपने आप को बचाव करते हुए साथ में ग्राउंड पे टारगेट्स कंप्लीट करने, जो अपने चैलेंज पूरे करने, वो एक मेन मुद्दा है जो कि हमारी सब आरसीसीज ने और हमारे सबकी फोर्स ने, इंक्लूडिंग हेडक्वार्टर हिमांक के सारे स्टाफ ने उस चैलेंज को पूरा करके दिखाया है। तो ये जो सराहनीय चीज़ है। ད་པར་བའི་ནང་མཚམས་ཆུང་ཅིག་མཚམས་སི་སྟིང་ནེ་ཡང་གནས་ཚུལ་ཀུན་ནང་མཉམ་པོ་ཡང་སྐྱར་མཇལ་ལེན། ཀོ་ཝིད་19་ནད་ཡམས་པོ་ཞག་པ་ཞག་རྒྱས་སིན་ཅིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་མཉམ་པོ་ལག་པ་ཁྲུན་འཇུག་ཤེས། མཱསਕ་ཡང་ན་ཁ་རས་སལ་ཅེས། ན་ས་ཀ་རུ་སྐྱོད་ནང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་ཁན་གུན་ཕི་ལོག་ག་བིང་མ་གོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཨིན། ཀོ་ཝིད་19་ནི་ནད་ཡམས་པོ་ཁྱབ་སྟེ་ཡོད་ཁན་བོ་གཟིགས་ཏེ་རང་སྐྱོང་ཚོགས་པའི་ཀོན་སིལ་སེ་ཀྲི་ཊེ་རི་ཊི་ཀ་མི་མང་ལ་མི་སྐྱོད་ཅེས་ལ་ཞུ་བ་ཕུལ་ལ་མཛད་འདུག། གལ་ཏེ་ལས་མང་སྟེ་ཁག་ཅན་ཞིག་ཡོད་ན་ཏེ་ནེ་སྔ་ཏོག་ཆུ་ཚོད་10་ནེ་ཉི་མའི་ཆུ་ཚོད་1་གི་བར་རི་ནང་སྐྱོད་གོས་ཞུ་རུག། ཡང་མན་ན་མི་མང་སི་སྐལ་ལས་གུན་ཨི་མེལ་བརྒྱུད་དེ་ cclehgrievance@gmail.com དང་ཕོན་ནམ་བར་252212་ཀ་སལ་ཉན་ཅེས་ནོག་ཞུ་རུག། དང་ཁལ་སེ་ཨིས་རི་མེ་བེ་ཊི་པঢ়འོ་བེ་ཊི་བ་ཅའོའི་འཆར་གཞིའི་ནང་ལོགས་ཀ་ཁལ་སེ་སབ་ཌི་བི་ཇན་ནི་ནང་ལོགས་ཀ་སློབ་སྦྱོང་མཛད་དེ་ཡོད་ཁན་ནི་བུ་མོ་སློབ་ཕྲུག་ཀུན་ལ་གྱེས་རིགས་བགོས་ཏེ་སལ་ལ་མཛད་ཏོག། ད་ཨ་གི་བི་ཆེ་ཨུན་ཆ་ནི་ཆ་ན་དེ་ང་ཏང་ཁ་པེ་མི་ན་ལབ་ཞག་དང་ཅེ་ནོ་ཁ་ང་ཡང་བ་ར་བ་རིན། ཨ་བོ་ཟ་བ་ན་ཅ་ལ་གྱ། ཏེ་ནེ་རྒྱ་གར་ན་ཡུ་ན་ན་ན་འོ་ཟོ་མ་ཀྱག་བེ་ཊི་པ་ཅ་ཅི་བ་ཅའོ་ན་བེ་ཊི་པঢ়འོ། ཏེ་ནེ་ཐུ་ན་ལབ་བ་མ་ཀྱག། ཀོ་ཝིད་19་ནི་ནད་ཡམས་མི་བཞག་སྟེ་སྐོར་ཡང་ཚོང་ལས་དང་གཞན་ལས་ཁག་ཚང་མའི་ནང་གྱོང་ཆེན་མོ་ཞིག་ལེབ་ཨིན་ཞིག་བཏང་ཡོད་དེ་ནོག། འི་དུས་སྐབས་ཨ་ཟུར་པའི་སྐབས་ལ་དྭགས་པ་གཞོན་ནུ་ཀུན་ལ་རང་མགོ་རང་སྤེལ་ཅེས་སི་ཕི་ཡ་ Walk Women of the Year་2020་རྣམས་ཀན་ཨལ་ཅི་གི་ཅ་ནེ་ཉིལ་ཟང་མེ་ཨི་ཟུག་མོལ་ལ་མཛད། ང་ཏང་2020་བོ་ང་ཏང་ལོ་སོག་པོ་ཞིག་ཞུ་ན་ག་ཟུག་ཞིག་ཞུ་ན་འི་ཀོ་ཝིད་19་ནད་ཡམས་བེ་ཇ་སེ་མ་སོག་པོ་ཞིག་ལོས། ཏེ་ནེ་འི་ནང་ནེ་སི་པེ་ཤ་ལི་ང་ཏང་ཊུ་རི་ཟམ་སེག་ཊར་ནང་བིས་ནེས་གུན་ནི་ཀ་མ་ཨི་ཕེག་ཊ་སོང་། ཏེ་ནེ་ང་ཏང་ན་ཅིག་ནེ་འི་ཟུག་པེ་ང་ཏང་ཏེའོ་ལབས་ཀི་ང་ཏང་སེལཕ་རི་ལའི་ཡན་ཊ་ང་ཏང་ཨཱཏྨ་ནིར་བར་ག་ཟུག་གྱུར་ཨིན་ཟེར་ཏེ། ཏེ་ནེ་བེ་སེ་ད་ང་ཏང་ང་ལ་དྭགས་པོ་ང་ལའང་སེལཕ་རི་ལའི་ཡན་ཊ་ཅིག་ཨིན་ཀྱག། མ་གར་ཀུ་ལེ་ཀུ་ལེ་ང་ཏང་མ་ཧྲན་ཏེ་ཌི་པེན་ཌེནཊ་ལུས་གཞན་མི་ཡུལ་གུན་ནི་ཀ་ང་ཏང་ར་ཤན་ནི་ཐོག་ནེ་ཞུ་ན་ང་ཏང་ཅི་ཞིག་ཐོག་ནེ་ཞུ་ན། ཏེ་ནེ་ང་ཏང་འི་ཀ་ནེ་སེལཕ་རི་ལའི་ཡན་ཊ་ག་ཟུག་གྱུར་ཅེས་པོ་མ་ཧྲན་ཏེ་ཧ་གོ་ཧ་ལ་ལེ། ཏེ་ནེ་དང་དེ་རིང་གཞོན་ནུ་མ་མང་པོ་ཞིག་གི་ཀམ་པ་ནི་ཆག་ལས་ཟ་དེ་དང་རང་མགོ་རང་ག་ཟུག་སྤེལ་ཨིན། ཏེ་ནེ་མ་ཧྲན་ཏེ་ང་ཏང་ཌི་པེན་ཌེནཊ་ཅིག་མ་འདུག་ག། ང་ཏང་ལོ་ཀ་ལི་པྲོ་ཌིའུས་གུན་ང་ཏང་ག་ཟུག་བཀོལ་ཨིན། ཏེ་ནེ་ང་ཏང་ཏེ་ཀ་ནེ་ཐོན་སྐྱེད་ག་ཟུག་ཅོ་ཨིན། ཏེ་གུན་ནི་ཀ་ནེ་མ་ཧྲན་ཏེ་ང་ཏང་ཧ་གོ་ཏེ་ཀ་ནེ་ཤེས་སལ་ཏེ་ཆག་ལས་སང་ཟ་ཏེ་ནོག། ཏེ་ནེ་ ཀ་ས་ཏའི་པར་བེ་ན་སྦྱིན་བདག་མཛད་ཁན་ནི་པར་སེང་ཆུང་ཞིག། ཏི་གུ་སྒམ་ཡུལ་ལི་འགོ་པ་སར་པན་ཆ་མཐུན་འབྲེལ་ཚོགས་པ་དང་ཤཱཀྱ་ཚོགས་པ་གཙོས་པའི་སྒམ་ཡུལ་པ་གུན་ནེ་ཀོ་ཝིད་19་ནད་ཡམས་ནང་ངི་ནང་ང་བོར་ཏེ་ལོ་གསར་རང་རང་ངི་ཁང་པ་རྩི་ཅེས་ཚེས་པ་1་གི་ཞག་ག་དགོན་པ་ཆ་ག་མི་སྐྱོད་ཅེས་སི་ཐག་བཅད་ལེན་ཏེ་ཞུ་དུག། ད་ལོ་ཀོ་ཝིད་19་ནད་ཡམས་རྒྱས་ཏེ་ཡོད་ཁན་བོ་ནང་ངི་ནང་ང་བོར་ཏེ་ཏར་སྒམ་ཡུལ་ལི་འགོ་པ་དང་སར་པན་ཆའི་དབུ་མཛད་དེ་ཏར་སྒམ་ཡུལ་ལི་ནང་ང་ད་ལོ་ལོ་གསར་མི་རྩི་ཅེས་སི་ཐག་བཅད་ལེན་ཏེ་ཞུ་དུག། ཡང་ཕི་ལོག་ནེ་ཆག་པ་སུ་ཞིག་གང་སྐྱོད་མ་གོས་ཞུ་དུག། བྷ་ར་ཏི་ཡ་ཇན་ཏ་ཡུ་ཝ་མོར་ཅའི་ཀེ་ཡར་ཡུ་ནིཊ་ཨེལ་ཏི་ཞིག་ནེ་ཐུབ་ཀྱུང་རྒྱམ་ས་གནས་སི་ནང་ང་གཟུགས་གཞིའི་ཐོག་ནེ་སྐལ་ལས་ཡོད་ཁན་ནི་ཕྲུ་གུ་ཞིག་གི་ལྟ་སྐོར་མཛད་དེ་སྟིང་ནེ་རང་སྐྱོང་ཚོགས་པའི་སྡེ་དཔོན་ནེ་འི་ཕྲུ་གུའི་ཕི་ཡ་ཤེལ་ཁང་ཞིག་རྩིགས་ཏེ་སལ་ཅེས་སི་གནང་བ་སལ་ཏོག། སྡེ་དཔོན་ནེ་འི་གནང་བ་སལ་ཏེ་སྟིང་ནེ་ཡུ་ཝ་མོར་ཅའི་ཁྲི་པ་བློ་བཟང་ལྷ་རྗེ་ཁྲི་པ་གཞོན་པ་དང་གྲོང་སྤྱི་ཀུན་ནེ་དེ་རིང་ཡང་འི་ཕྲུ་གུའི་ཁང་པའི་གཟིགས་སྐོར་མཛད་དེ་ནོག། ཡུ་ཝ་མོར་ཅའི་ཀེ་ཡར་ཡུ་ནིཊ་ཨི་ན་ཙོགས་ལ་དགོས་འདོམས་ཅན་ཀུན་ནི་ཕི་ཡ་སྟིང་ཞི་ནང་ཆག་ལས་མཛད་ཅེས་ཨིན་ཞུ་རུག། དེ་རིང་ཟོ་ཇི་ལ་བརྒྱུད་དེ་སི་རི་ན་གར་ཕྱོགས་ལ་དྲ་སེ་SHO་འི་སྟབས་ཐོག་གི་ནང་ང་མོ་ཊོར་འཁོར་ལོ་415་ཕུད་དེ་ནོག། དགུན་དུས་སི་ནམ་ཟླའི་ནང་ང་མོ་ཊོར་འཁོར་ལོ་ཀུན་ཆ་ཡོང་བཏང་ཅེས་སི་ཕི་ཡ་པུ་ལིས་མེ་ཀ་ནི་ཀལ་ཌི་བི་ཇན་ཀར་གིལ་དང་གཞན་སྡེ་ཀུན་ནེ་ཆག་ལས་གང་ཤན་མཛད་དེ་ཞིག་བཏང་ཨིན་ནོག། མི་མང་ལྷན་རྒྱས་ཀོ་ཝིད་19་ནི་ནད་ཡམས་པོ་ཕེལ་ཨིན་ཡོད་ཁན་བོ་གཟིགས་ཏེ་ཌི་ཌི་ནིའུ་སི་སྡེ་ཁག་གི་ཕྱོགས་ནེ་ཉེ་ཞ་རང་ཀུན་ལ་ཤང་སྐུལ་ལ་མཛད་དེ་ཞིག་འི་ཞུ་ལོན་བོ། མི་རིགས་སི་སྲོག་ལེན་གྱུར་རིན་ཨིན་ནོག། ཝེག་སིན་ཡ་སྨན་ཅིག་བིང་བིང་ཚུགས་པ་འི་ནད་ཡམས་སི་རྒྱབ་འགལ་ལ་ང་དང་འགྲོ་བ་མི་རིགས་སི་འབད་བརྩོན་པོ་ཆད་མེད་ལ་ལུས་ཤེས་ཨིན་ནོག། ཏེ་ཕིའ་ཚང་མའེ་སང་ཁག་ཅན་པོ་ང་དང་ཤང་མཛད་དེ་ཞུགས་ཤེས་དང་འི་བོའེ་འགོག་ཐབས་མཛད་གོས་ཤེས་ཨིན་ནོག། ཕེས་མཱསਕ་ཡང་ན་ཁ་རས་བཏགས་ཅེས་པོ་འི་ནད་ཡམས་སི་འགོག་ཐབས་ཆེ་ཤོས་པོ་ཨིན་ཁན་མངོན་ཏེ་ཨིན་ནོག། ཝརལཌ་ཧེལཐ་ཨོར་ག་ནའི་ཟེ་ཤན་དང་བརྟག་དཔྱད་མཛད་ཁན་གུན་ནི་ཞུ་ཅེས་ལ་ཁ་རས་བཏགས་ཅེས་ནེ་ཁ་དང་སྣ་གུན་བཀབ་སྟེ་ཀོ་རོ་ནའི་ནད་འབུ་འབྱར་ཅེས་ཉུང་མཛད་ཉན་ཅེས་ཨིན་ནོག། ཨིན་ནའང་ཁ་རས་གུན་ཚིར་ནང་བཞིན་བཏགས་གོས་ཤེས་པོ་མ་ཁག་ཅན་ཨིན་ནོག། མི་མང་མང་པོ་ཞིག་གིས་ཁ་རས་གུན་ཁ་དང་སྣ་གུན་ནི་ཀ་ཚིར་ནང་བཞིན་བཀབ་བ་མ་ནོག། ཀ་བོའེ་ཞེས་ཏེ་ཀོ་རོ་ནའི་ནད་འབུ་འབྱར་ཅེས་སི་འཇིགས་པ་བོ་ཆད་མེད་ལ་ལུས་ཤེས་ཨིན་ནོག། बिना मास्क या फेस कवर के घर से बाहर निकलने की अभी कल्पना करना भी सही नहीं है। DD ནིའུས་སི་དམིགས་བསལ་ལི་ལས་འགུལ་མཱསਕ་ཨཔ་ཨིན་ཌི་ཡ་དང་ཉམ་པོ་ཐུགས་ས་མཛད། ཁ་རས་བཏགས་ག་མཛད་ཡང་རང་རང་ངི་ཁ་དང་སྣ་གུན་ཚིར་ནང་བཞིན་བཀབ་བ་མཛད། རང་རང་ངི་ནང་ཚང་སི་ནང་མི་གུན་དང་མཛའ་བོ་ངོ་ཤེས་གུན་ལ་ཁ་རས་བཏགས་ཅེས་ལ་ཞུ་བ་ཕུལ་ལ་མཛད། Mask up India! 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 DD ནིའུས་བརྒྱུད་དེ་མི་མང་གུན་ལ་ཞུ་བ་ཕུལ་ལད། ཁ་རས་བཏགས་ག་མཛད། ཀོ་རོ་ན་ཕམ་ཀ་ལ་མཛད། Mask up India! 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 ཀོ་ཝིཌ་19་ནི་ནད་ཡམས་མི་ཞེས་ཏེ་གནས་སྐབས་མང་པོ་ཞིག་གི་གདོང་ལེན་ཅོ་གོས་སིན་ཏང་ཡོད་དེ་ནོག། ཡང་འི་ནད་དེ་འགོག་ཐབས་སི་ཕིའ་ཝེག་སིན་ཞིག་བིང་ཅེས་སི་རེ་བ་ཡོད་ཁན་དང་འབྲེལ་ཏེ་དེ་རིང་སྲིད་བློན་ནེ་སྲིད་ཇུས་སི་སྡེ་ཚང་མའི་ཚོགས་པ་ཞིག་ག་གསུང་བཤད་སལ་ལ་མཛད་དོ། འི་སྐབས་སྲིད་བློན་ནེ་མགྱོགས་པ་རང་ཝེག་སིན་ཞིག་བིང་ཅེས་དང་མི་མང་གུན་ལ་འི་ཝེག་སིན་ནི་ཀ་ནེ་ཕན་ཐོགས་སླེབ་ཅེས་སི་རེ་བ་མངོན་ཅུག་ག་མཛད། भारत के वैज्ञानिक अपनी सफलता को लेकर बहुत ही आश्वस्त हैं। उनका कॉन्फिडेंस लेवल बहुत ही मजबूत है जी। अभी अन्य देशों की कई वैक्सीनों के नाम बाजार में हम सब सुन रहे हैं, लेकिन फिर भी दुनिया की नजर कम कीमत वाली सबसे सुरक्षित वैक्सीन पर है और इस वजह से स्वाभाविक है, पूरी दुनिया की नजर भारत पर भी है। ལྷན་རྒྱས་སི་ནང་གུན་ན་པོ་དེ་རིང་གནས་ཚུལ་ཐོན། ང་དགོངས་པ་སལ་ལ་མཛད། ཇུ་ལེ།